ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܩܠܐ ܕܡܟܪܙܬܐ ܕܒܗܪܐ ܡܢ ܡܕܢܚܐ، ܩܪܝܬܐ ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩ̈ܐ ܘܬܫܥܝܬ̈ܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܕܟܠ ܡܠܦܢ̈ܐ ܕܥܕܬ̈ܐ ܫܠܝܚܝ̈ܐ ܬܒܝܠܝ̈ܐ. ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܐܒܐ ܘܒܪܐ ܘܪܘܚ ܩܘܕܫܐ ܠܥܠܡܝܢ، ܐܡܝܢ. ܐܚܘܢܘ̈ܬܝ ܡܘܚܒ̈ܐ، ܡܟܡܘܠܚ ܥܡܘܟܘܢ ܥܠ ܡܠܦܢܘܬܐ ܕܢܒܝ̈ܐ ܕܕܘܓܠܐ ܘܕܚܫܟܐ ܘܦܐܪ̈ܐ ܘܕܐܒ̈ܐ ܚܛܘܦ̈ܐ، ܦܪܣܒܝܬܪ̈ܝܐ ܘܐܘܢܓܠܝ̈ܐ، ܥܡ ܟܠ ܚܘܒܐ ܘܐܝܩܪܐ ܩܐ ܟܠ ܐܚܘܢܘ̈ܬܐ ܕܝܢܐ ܓܘܗ. ܐܝܟ ܗܡܙܘܡܚ ܒܣ ܡܪ ܠܘܬܪ ܘܡܠܦܢܘܬܐ ܕܝܗ، ܘܟܠܒܢ ܘܡܠܦܢܘܬܐ ܕܝܗ، ܐܢܝ ܢܒܝ̈ܐ ܕܓܠܐ ܘܥܕܬܐ، ܠܐ ܡܢܫܝܬܘܢ، ܥܕܬܐ، ܐܢܝ ܥܕܬ̈ܐ ܘܫܘܬܦܘܝܬ̈ܐ ܝܢܐ ܥܕܬ̈ܐ ܛܟܣܝ̈ܐ ܘܫܘܬܦܝ̈ܐ ܘܓܘܓܠ tradition، ܝܥܢܝ tradition، ܝܥܢܝ تقليد، ܣܦܝܢܘܬܐ. ܡܢܕܝ ܕܣܘܦܝ ܠܗ ܐܠܗ ܡܪ ܠܘܬܪ ܘܟܠܒܢ، ܐܢܝ ܡܟܪܙܝ ܒܝܗ. ܕܐ ܡܢܕܝ ܕܣܘܦܝ ܠܗ ܡܪܢ ܓܘ ܟܬܒܐ ܩܕܝܫܐ. ܫܫܠܬܐ ܬܪܝ، ܗܡܙܡܚ ܒܣ ܕܟܡܐ ܦܨܠܐ ܕܡܘܬܐ ܐܝܬ، ܡܘ ܝܠܗ ܡܥܢܝܐ ܕܡܘܬܐ، ܘܕܐܟܝ ܓܫܩܚ ܠܗ ܐܚܢܢ ܡܘܬܐ، ܘܐܝܡܢ ܥܒܪܗ ܡܘܬܐ ܓܘ ܒܪܢܫܘܬܐ. ܘܐܗܐ ܒܬ ܓܘܒܚ ܐܠܗ ܩܡܘ، ܣܒܒ ܐܢܝ ܡܘ ܝܡܪܝ، ܝܡܪܝ ܐܢܝ ܩܕܝܫ̈ܐ، ܝܢ ܒܪܢܫܐ ܒܬܪ ܕܝܠܗ ܫܢܘܝܐ، ܠܐ ܝܢܐ ܩܪܝܐ ܫܢܘܝܐ، ܒܐܡܪܐ ܡܝܬܐ ܝܠܗ. ܐܚܪܢܐ ܠܐ ܫܡܥ، ܠܐ ܚܙܐ، ܝܠܗ ܐܢܫܐ ܬܠܝܩܐ. ܘܐܝܐ ܡܙܒܘܛܐ ܝܠܗ، ܕܐܢܝ ܩܘܠܐ ܕܗܘܡܙܡ ܠܢ ܒܣ ܓܘ ܫܫܠܬܐ ܩܕܡܝܬܐ ܚܙܝܬܘܢ ܒܘܬ ܕܐܝܐ شفاعة، ܝܢ ܣܢܓܪܘܬܐ ܕܩܕܝܫ̈ܐ، ܝܢ شفاعة القديسين، ܝܠܗ ܕܪܩܘܒܠ ܕܡܠܦܢܘܬܐ ܕܡܪܢ. ܩܡܘ؟ ܣܒܒ ܡܘܚܙܐ ܠܢ ܐܢܝ ܐܢܫ̈ܐ ܕܝܢܐ ܒܩܪܝܐ ܘܦܪܣܒܝܬܪ̈ܝܐ ܘܐܘܢܓܠܝ̈ܐ ܡܝܬܐ، ܩܐ ܕܐܢܝ ܩܕܝܫ̈ܐ ܕܝܢ ܘܣܗܕ̈ܐ ܕܝܢ ܕܝܗܒ ܠܗܘܢ ܕܡܗ ܒܘܬ ܚܛܪ ܫܡܐ ܕܡܪܢ، ܦܠܚ ܠܗܘܢ ܦܘܠܚܢܐ ܩܐ ܚܩܪܐ ܕܡܪܢ ܒܚܝܠܐ ܕܪܘܚܐ ܕܩܘܕܫܐ، ܒܐܬܝܐ ܝܢܐ ܐܢܝ ܒܩܪܝܐ ܡܝܬܐ. ܘܡܪܢ ܠܐ ܝܠܗ ܒܩܪܝܐ ܡܝܬܐ، ܒܐܡܪܐ ܕܡܝܟܐ ܝܢܐ ܘܝܢܐ ܩܕܝܫ̈ܐ، ܘܒܐܡܪܐ ܝܠܗ ܐܘ ܕܐܟ ܡܘܚܙܐ ܠܢ ܡܢܕܝ ܩܕܡܝܐ ܕܗܡܢ ܒܡܪܢ، ܐܘ ܕܪܙܝܘܬܐ ܠܐ ܝܠܗ ܡܝܬܐ، ܐܘ ܕܐܟܠ ܡܢ ܦܓܪܐ ܘܫܬܐ ܡܢ ܕܡܗ ܠܐ ܝܠܗ ܡܝܬܐ، ܐܘ ܕܩܒܠ ܪܘܚܐ ܕܩܘܕܫܐ ܘܥܡܕ ܘܗܡܢ ܘܦܠܚ ܐܝܟ ܪܙܝܘܬܐ ܕܡܪܢ ܠܐ ܝܠܗ ܡܝܬܐ. ܘܒܐܡܪܐ ܝܠܗ ܡܪܢ ܐܘܦܢ ܡܐܬ ܒܬ ܚܝܐ. ܘܡܪܢ ܠܐ ܡܘܦܠܚ ܠܗ ܚܒܪܐ ܕܡܘܬܐ، ܐܠܐ ܗܝ ܥܕܢܐ ܕܠܐ ܦܘܪܡܝ ܠܗܘܢ. ܡܐܟ ܕܡܘܦܠܚܐ ܠܗ ܓܘ ܠܥܙܪ، ܐܡܝܪܗ ܠܥܙܪ ܡܘܚܒܢ ܕܡܝܟܐ ܝܠܗ ܐܙܠ ܡܪܥ ܫܢ̈ܐ. ܠܐ ܦܘܪܡܝ ܠܗܘܢ. ܒܪܬ ܝܐܝܪܘܣ ܐܡܝܪܗ ܩܡܘ ܝܬܘܢ ܒܟܝܐ، ܕܡܟܬܐ ܝܠܗ، ܓܚܟ ܠܗܘܢ ܒܝܗ. ܡܪܢ ܒܩܪܝܐ ܝܠܗ ܕܡܝܟܐ. ܘܐܚܢܢ ܓܘ ܥܕܬܐ ܫܠܝܚܝܬܐ ܕܡܕܢܚܐ ܩܪܚ ܠܗܘܢ، ܐܝܬܠܢ ܥܪܘܒܬܐ ܝܡܪܚ ܠܗ ܥܪܘܒܬܐ ܕܥܢܝܕ̈ܐ، ܥܪܘܒܬܐ ܕܐܢܝ ܕܝܢܐ ܫܘܢܝܐ، ܥܢܕ، ܝܥܢܝ ܚܫ ܠܗ، ܝܥܢܝ ܠܐ ܝܠܗ ܥܡܢ ܐܚܪܢܐ. ܝܥܢܝ ܚܫ ܠܗ ܒܣܦܪ. ܘܐܝܢ ܝܠܗ ܣܦܪ، ܟܠܢ ܒܬ ܥܒܪܚ ܓܘܗ. ܡܘܬܐ ܐܚܢܢ ܠܝܬܠܢ ܐܚܪܢܐ ܓܘ ܟܪܣܛܝܢܘܬܐ. ܡܘܬܐ ܝܠܗ ܩܐ ܚܕܟܡܐ ܦܨܠܐ ܕܐܢܫ̈ܐ، ܩܐ ܕܐܢܝ ܕܠܐ ܗܡܢܝ ܐܚܟܝ. ܐܝܢܐ ܩܐ ܕܐܢܝ ܕܐܟܠ ܠܗܘܢ، ܗܘܡܢ ܠܗܘܢ ܒܡܪܢ، ܥܡܕ ܠܗܘܢ ܒܫܡܐ ܕܡܪܢ، ܐܟܠ ܠܗܘܢ ܦܓܪܐ ܘܕܡܐ ܕܡܪܢ، ܫܬܝ ܠܗܘܢ، ܦܠܚ ܠܗܘܢ ܐܝܟ ܪܙܝܘܬܐ ܕܡܪܢ، ܢܛܪ ܠܗܘܢ ܦܘܩܕܢ̈ܐ، ܥܒܕ ܠܗܘܢ ܪܙܝܘܬܐ، ܐܢܝ ܡܘܕܝ ܡܘܬܐ ܐܝܬ ܠܗܘܢ ܐܚܪܢܐ؟ ܟܡܐ ܒܘܫ ܪܒܐ ܐܢܝ ܣܗܕ̈ܐ ܕܒܘܬ ܚܛܪ ܕܫܡܐ ܕܡܪܢ ܡܝܬ ܠܗܘܢ ܡܢ ܚܘܒܐ ܕܝܗ. ܓܘ ܕܐܗܐ ܫܫܠܬܐ ܒܗܡܙܡܚ ܒܘܬ ܡܘܬܐ. ܐܚܘܢܘ̈ܬܝ، ܐܝܬܢ ܐܫܬܐ ܦܨܠ̈ܐ ܕܡܘܬܐ. ܐܝܬ ܡܘܬܐ ܟܝܢܝܐ، ܚܕ، ܐܝܬ ܡܘܬܐ ܪܘܚܢܝܐ، ܬܪܝ، ܐܝܬ ܡܘܬܐ ܐܒܕܝܢܝܐ، ܬܠܬܐ، ܐܝܬ ܡܘܬܐ ܕܬܠܡܬܐ، ܝܥܢܝ العقاب، ܩܪܚ عقاب، ܬܠܡܬܐ، ܘܐܝܬ ܡܘܬܐ ܕܩܕܝܫ̈ܐ، ܫܘܢܝܐ ܕܩܕܝܫ̈ܐ، ܘܐܝܬ ܡܘܬܐ ܕܡܪܢ ܒܘܬ ܚܛܪ ܒܪܢܫܘܬܐ. ܐܚܢܢ ܝܕܥܚ ܡܢ ܩܕܡܝܬܐ ܡܘܬܐ ܣܒܒ ܕܝܗ ܝܗܘܐ ܐܕܡ ܘܚܘܐ. ܡܪܝܐ ܐܠܗܐ ܠܐ ܝܠܗ ܒܪܝܐ ܡܘܬܐ. ܠܐ ܥܠܕܝܬ ܓܢܘܟ ܐܚܘܢܝ. ܩܡܘ؟ ܒܐܡܪܐ ܝܠܗ ܓܘ ܣܦܪܐ ܕܚܟܡܬܐ، حكمة، ܗܘ ܕܠܐ ܡܘܕܝܬܘܢ ܒܝܗ ܐܘܢܓܠܝ̈ܐ ܘܦܪܣܒܝܬܪ̈ܝܐ، ܩܡ ܫܩܠ ܠܗ ܡܪ ܠܘܬܪ ܡܢ ܓܘ ܕܗܘ، ܡܢ ܟܬܒܐ ܕܥܬܝܩܬܐ ܩܡ ܫܩܠ ܠܗ. ܘܐܡܝܪܗ ܡܪܝܐ ܐܠܗܐ ܓܘ ܓܠܝܢܐ، ܐܡܝܪܗ ܗܘ ܕܡܒܨܪ ܚܕ ܗܡܙܡܢ ܡܢ ܓܘ ܟܬܒܐ ܩܕܝܫܐ، ܡܪܝܐ ܐܠܗܐ ܒܬ ܫܝܦ ܠܗ ܫܡܗ ܡܢ ܣܦܪܐ ܕܚܝ̈ܐ، ܝܢ ܫܝܦ ܚܕ ܡܢܕܝ. So ܡܪ ܠܘܬܪ ܘܟܠܒܢ ܡܢܗ ܝܠܗ، ܘܐܢܝ ܕܗܡܢܝ ܒܡܠܦܢܘܬܐ ܕܝܗ. ܒܐܡܪܐ ܐܠܗܐ ܠܐ ܡܡܬ ܗܝܟ ܚܕ، ܘܕܐܟܝ ܟܐ ܡܡܬ ܘܗܘ ܝܠܗ ܚܝ̈ܐ؟ ܣܦܪܐ ܕܚܟܡܬܐ ܐܚܘܢܘ̈ܬܝ ܡܠܘܦܐ ܝܠܗ ܒܐܡܪܐ، ܣܒܒ ܐܠܗܐ ܠܐ ܬܘܪܨ ܠܗ ܡܘܬܐ، ܘܠܐ ܒܣܡܐ ܠܗ ܒܬܠܩܬܐ ܕܚܝ̈ܐ. ܚܟܡܬܐ، ܩܦܠܐܘܢ 1، ܓܪܓܐ ܕ16. ܡܪܝܐ ܐܠܗܐ ܠܐ ܝܠܗ ܒܪܝܢܐ ܕܡܘܬܐ، ܐܚܘܢܘ̈ܬܝ. ܐܝܢܐ ܡܪܝܐ ܐܠܗܐ ܝܠܗ ܟܐܢܐ ܘܪܚܡܢܐ at the same time. ܡܪܝܐ ܐܠܗܐ ܒܪܐ ܠܗ ܠܒܪܢܫܐ ܩܕ ܚܝܐ ܡܢܗ ܗܠ ܐܒܕ. ܘܩܡ ܝܗܒܠ ܠܗ free will، ܚܐܪܘܬܐ، ܕܓܒܐ ܩܐܠܗ ܡܘܬܐ ܝܢ ܚܝ̈ܐ. ܕܗܘܐ ܡܫܬܡܥܢܐ ܐܠܗ ܘܚܝܐ ܥܡ ܡܪܢ. ܐܝܢܐ ܒܪܢܫܐ ܕܘܓܠ ܠܗ ܠܐܠܗܐ ܘܗܘܡܢ ܠܗ ܠܣܛܢܐ، ܘܪܡ ܠܗ ܒܪܡܘܬܐ ܕܗܘܝܐ ܐܠܗܐ ܩܐ ܓܢܗ ܒܪܢܫܐ، ܗܘ ܐܘܦ ܚܘܐ. ܡܢ ܗܕܟܐ ܦܝܫ ܠܗܘܢ ܪܘܦܝܐ ܩܡ ܬܪܥܐ. ܐܝܢܐ ܝܕܥܚ، ܐܘܦܢ ܕܝܘܢ ܕܡܘܬܐ ܦܝܫ ܠܗ ܝܬܝܒܬܐ ܠܐܕܡ، ܠܐ ܡܝܬ ܠܗ ܐܕܡ ܗܪ ܗܝ ܥܕܢܐ. ܘܪ̈ܚܡܐ ܕܐܠܗܐ ܠܐ ܟܠܐ ܠܗܘܢ ܡܢ ܐܕܡ، ܐܠܐ ܩܡ ܝܗܒܠ ܠܗ ܗܝܒܝ ܒܬ ܐܬܐ ܘܡܚܐ ܠܗ ܚܕܐ ܓܗܐ ܐܚܪܬܐ. ܣܒܒ ܐܠܗܐ ܠܐ ܝܠܗ ܐܠܗܐ ܕܡܝ̈ܬܐ، ܐܠܗܐ ܕܚܝ̈ܐ ܝܠܗ. ܐܠܗܐ ܚܝ̈ܐ ܝܠܗ، ܐܠܗܐ ܚܝ̈ܐ ܝܢܐ ܡܬܘܡܝ̈ܐ. ܠܝܬ ܠܗܘܢ ܫܘܪܝܐ ܘܠܐ ܦܪܩܬܐ. ܗܘ ܕܝܠܗ ܚܝ̈ܐ ܘܒܪܐ ܠܗ ܟܠ ܡܢܕܝ ܘܡܒܘܥܐ ܕܪ̈ܙܐ. ܐܝܟ ܕܝܠܗ ܡܚܙܘܝܐ ܝܘܚܢܢ 1:4، ܒܐܡܪܐ ܒܝܗ ܚܝ̈ܐ ܝܢܐ، ܘܚܝ̈ܐ ܝܗܘܐ ܒܗܪܐ ܕܒܪܢܫܐ. ܘܒܗܪܐ ܟܐ ܒܗܪܢ ܓܘ ܚܫܟܐ، ܘܚܫܟܐ ܠܐ ܡܛܝܐ ܠܗ. ܘܐܢܝ ܕܝܢܐ ܓܘ ܒܗܪܐ، ܐܚܪܢܐ ܠܐ ܡܨܝ ܗܘܝ ܓܘ ܚܫܟܐ، ܣܒܒ ܠܝܬ ܓܘܗ ܚܫܟܐ. ܕܐܟܝ ܒܬ ܩܪܬ ܠܗܘܢ ܐܢܫ̈ܐ ܡܝ̈ܬܐ ܝܢܐ؟ ܐܚܘܢܘ̈ܬܝ، ܐܠܗܐ ܠܐ ܝܠܗ ܒܪܝܐ ܡܘܬܐ، ܐܝܟ ܕܚܙܐ ܠܢ. ܐܠܗܐ ܝܗܒܠ ܠܗ ܚܝ̈ܐ، ܐܝܢܐ ܒܪܢܫܐ ܡܘܚܒ ܠܗ ܡܘܬܐ ܒܥܨܝܘܬܐ ܘܫܗܘܬܝܬ̈ܐ ܕܝܗ. ܘܟܠ ܫܪܐ ܓܘ ܕܐܗܐ ܚܝܘܬܐ ܐܠܗܝܬܐ ܒܬ ܗܘܐ ܚܝܐ. ܘܟܠ ܩܛܥ ܡܢ ܚܝܘܬܐ ܐܠܗܝܬܐ ܘܗܘܐ ܪܚܩܐ ܡܢ ܐܠܗܐ ܒܬ ܦܐܫ ܩܪܝܐ ܡܝܬܐ. ܗܕܟܐ ܒܣܡ ܠܗ ܠܐܠܗܐ ܕܦܐܫ ܒܪܢܫܐ ܫܪܝܟܐ ܥܡܗ ܓܘ ܚܝܘܬܐ ܐܒܕܝܢܝܬܐ، ܘܓܘ ܗܩܘܬܐ، ܘܓܘ ܒܗܪܐ، ܘܗܘܐ ܨܘܪܬܐ ܘܕܡܝܬܐ ܕܐܠܗܐ ܗܡܫܐ، ܘܠܐ ܢܦܠ ܡܢ ܕܐܗܐ ܨܘܪܬܐ ܐܠܗܝܬܐ. ܐܠܗܐ ܒܪܐ ܠܗ ܠܒܪܢܫܐ ܕܗܘܐ كامل، ܘܠܐ ܝܗܘܐ ܒܨܘܪܐ ܡܢܗ ܗܝܟ ܡܢܕܝ. ܐܠܗܐ ܒܪܐ ܠܗ ܠܒܪܢܫܐ كامل، ܘܠܐ ܝܗܘܐ ܒܨܘܪܐ ܡܢܗ ܗܝܟ ܡܢܕܝ. ܘܡܐܟܘܠܬܐ ܝܠܗ ܚܘܒܐ ܐܠܗܝܐ ܓܪܘܘܣܐ ܝܗܘܐ ܒܝܗ ܥܡ ܐܠܗܐ، ܘܗܘܐ ܫܪܝܟܐ ܓܘ ܟܝܢܐ ܐܠܗܝܐ، ܒܚܘܒܐ ܐܠܗܝܐ. ܝܥܢܝ ܫܪܝܟܢܐ، ܐܝܟ ܕܝܠܗ ܡܚܙܘܝܐ ܡܪܝ ܦܛܪܘܣ، ܐܓܪܬܐ ܕܡܪܝ ܦܛܪܘܣ 2:1-4. ܗܘܚ ܫܪܝܟܐ ܓܘ ܚܝܘܬܐ ܐܒܕܝܢܝܬܐ، ܓܘ ܒܗܪܐ ܐܒܕܝܢܝܐ، ܓܘ ܫܪܪܐ ܐܒܕܝܢܝܐ. ܐܝܢܐ ܒܪܢܫܐ ܥܨܝ ܠܗ، ܢܦܠ ܠܗ، ܘܡܘܚܒ ܠܗ ܕܝܕܥ ܘܪܝܡ. ܐܝܟ ܕܐܡܝܪܗ ܡܪܝܐ ܐܠܗܐ ܩܐ ܝܘܡܐ ܕܐܟܠܬ ܡܢܗ ܡܘܬܐ ܒܬ ܡܝܬܬ. ܐܝܢܐ ܣܛܢܐ ܡܕܘܓܠ ܠܗ ܥܠ ܚܘܐ ܘܥܠ ܐܕܡ. ܘܐܕܡ ܘܚܘܐ ܡܕܘܓܠ ܠܗܘܢ ܠܗܡܙܡܢ ܕܐܠܗܐ ܕܐܡܝܪܗ ܝܘܡܐ ܕܐܟܠܬ ܡܢܗ ܒܬ ܡܝܬܬ. ܘܗܘܡܢ ܠܗܘܢ ܠܗܡܙܡܢ ܕܣܛܢܐ ܕܐܡܝܪܗ ܠܐ ܡܝܬܬ. ܘܚܙܝܐ ܠܗܘܢ ܐܝܠܢܐ ܫܦܝܪܬܐ ܚܠܝܬܐ ܒܥܝܢ̈ܐ، ܘܩܛܥ ܠܗܘܢ ܡܢܗ ܘܐܟܠ ܠܗܘܢ. ܗܕܟܐ ܫܘܪܐ ܠܗ ܡܘܬܐ ܩܕܡܝܐ. ܦܪܝܫ ܠܗ ܒܪܢܫܐ ܩܕܡܝܐ ܡܢ ܐܠܗܐ. ܦܪܝܫ ܠܗ ܡܢ ܐܠܗܐ ܗܘ ܕܝܗܘܐ ܡܒܘܥܐ ܕܚܝ̈ܐ ܘܒܗܪܐ ܘܛܒܬܐ ܘܗܩܘܬܐ ܘܫܪܪܐ. ܗܘܐ ܠܗ ܒܪܢܫܐ ܬܚܘܬ ܚܘܟܡܐ ܕܡܘܬܐ ܘܚܫܟܐ ܘܒܝܫܘܬܐ، ܘܡܝܬ ܠܗ ܒܪܢܫܐ ܪܘܚܢܐܝܬ ܘܦܪܝܫ ܠܗ، ܘܡܝܬ ܠܗ ܒܬܪ ܗܕܟ ܦܓܪܢܐܝܬ ܙܐ، ܕܦܪܝܫ ܠܗ ܪܘܚܐ ܡܢ ܦܓܪܗ. ܡܝܬ ܠܗ ܪܘܚܢܐܝܬ ܡܢܕܝ ܩܕܡܝܐ، ܐܝܓܗ ܕܦܪܝܫ ܠܗ ܥܡ ܐܠܗܐ ܡܝܬܐ ܝܗܘܐ ܪܘܚܢܝܐ. ܘܡܝܬ ܠܗ ܦܓܪܢܐܝܬ، ܐܝܓܗ ܕܦܪܝܫ ܠܗ ܪܘܚܐ ܡܢ ܦܓܪܗ. ܘܐܗܐ ܡܘܬܐ ܥܒܪܗ ܡܢ ܣܒܒ ܚܛܝܬܐ ܩܕܡܝܬܐ. ܥܒܪܗ ܥܠ ܟܠܗ ܟܝܢܐ ܐܢܫܝܐ ܘܡܘܚܪܒ ܠܗ ܐܠܗ. ܕܚܟܡ ܠܗ ܡܘܬܐ ܓܘ ܟܝܢܐ ܐܢܫܝܐ. ܒܐܡܪܐ ܝܠܗ ܩܕܝܫܐ ܒܣܝܠܝܘܣ ܒܕܐܗܐ ܡܢܕܝ، ܒܐܡܪܐ ܣܒܒ ܚܝ̈ܐ ܝܢܐ ܐܠܗܐ، ܘܪܚܩܐ ܡܢ ܚܝ̈ܐ ܝܠܗ ܡܘܬܐ. ܗܕܟܐ ܡܘܚܙܐ ܠܗ ܐܕܡ ܡܘܬܐ ܩܐ ܓܢܗ، ܘܛܠܒ ܠܗ، ܘܓܪܝܫܐ ܠܗ ܓܢܗ ܡܢ ܟܣ ܐܠܗܐ. ܘܗܕܟ ܝܠܗ ܩܐ ܕܐܢܝ ܕܦܪܫܝ ܠܗ ܓܢܗ ܡܢ ܐܠܗܐ ܒܬ ܬܠܩܝ. ܠܐ ܝܗܘܐ ܒܪܝܐ ܐܠܗܐ ܠܡܘܬܐ، ܐܠܐ ܐܚܢܢ ܘܣܒܒ ܕܒܛܝܠܘܬܢ ܡܘܝܐ ܠܢ ܡܘܬܐ ܘܒܝܫܘܬܐ ܠܓܢܢ. ܘܡܘܪܢ ܠܐ ܐܚܟܝ ܡܘܬܐ، ܡܘܪܢ ܡܪܥܐ ܘܚܫܐ ܘܒܟܝܐ. ܗܕܟܐ ܗܘܡܢ ܠܗܘܢ ܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܩܕܡܝܬܐ. ܩܕܝܫܐ ܐܝܪܝܢܐܘܣ ܡܘ ܝܠܗ ܒܐܡܪܐ؟ ܒܕܪܝܘܗ ܝܠܗ ܚܛܝܬܐ ܩܕܡܝܬܐ ܠܣܛܢܐ، ܒܐܡܪܐ ܗܘ ܕܝܗܘܐ ܥܠܬܐ ܕܡܘܬܐ، ܗܘ ܕܡܘܠܦ ܠܗ. ܗܠܒܬ. ܘܐܠܗܐ ܠܐ ܬܘܠܡ ܠܗ ܠܒܪܢܫܐ ܐܠܐ ܒܪ̈ܚܡܐ ܩܡ ܬܠܡ ܠܗ ܩܐ ܚܕܐ ܥܕܢܐ ܙܒܢܢܝܬܐ. ܗܕܟ ܐܘܦ ܩܕܝܫܐ ܐܬܢܣܝܘܣ ܗܘ ܓܘܪܐ، ܐܝܓܗ ܕܐܡܪܐ ܐܝܓܗ ܕܐܙܠܝ ܒܪܢܫܘܬܐ ܒܪ ܡܠܦܢܘܬܐ ܒܝܫܬܐ، ܡܢ ܦܘܠܚܢ̈ܐ ܐܒܕܝܢܝ̈ܐ، ܡܢ ܡܠܦܢܘܬܐ ܘܠܚܡܐ ܕܚܝ̈ܐ ܕܝܠܗ ܗܡܙܡܢ ܕܐܠܗܐ ܘܦܓܪܐ ܘܕܡܗ، ܘܡܢ ܪܘܚܐ ܕܐܠܗܐ. ܒܐܡܪܐ ܗܝ ܥܕܢܐ ܝܥܒܪ ܘܝܬܠܩ ܘܝܚܪܒ ܗܘ ܟܝܢܐ ܐܢܫܝܐ، ܗܝ ܕܝܢܒܠ ܠܡܘܬܐ. ܒܐܡܪܐ ܝܠܗ ܩܕܝܫܐ ܬܐܘܦܝܠܘܣ ܕܐܢܛܝܟܝܐ، ܒܐܡܪܐ ܝܠܗ ܡܪܝܐ ܐܠܗܐ ܒܪܐ ܠܗ ܠܒܪܢܫܐ ܠܐ ܡܝܘܬܐ، ܣܒܒ ܠܝܬ ܗܘܐ ܓܘܗ ܡܘܬܐ، ܠܝܬ ܗܘܐ ܓܘܗ ܚܪܒܐ، ܚܪܒܐ ܝܢܒܠ ܠܡܘܬܐ، ܠܝܬ ܗܘܐ ܓܘܗ ܚܛܝܬܐ. ܐܠܐ ܚܝ̈ܐ ܐܝܬ ܗܘܐ ܓܘܗ، ܐܠܐ ܒܪܢܫܐ ܛܠܒ ܠܗ ܡܘܬܐ. ܐܚܢܢ ܗܡܢܚ ܡܪܝܐ ܐܠܗܐ ܠܐ ܝܠܗ ܒܪܝܐ ܡܘܬܐ. ܘܒܐܡܪܐ ܝܠܗ ܩܕܝܫܐ ܓܪܝܓܘܪܝܘܣ ܒܠܡܣ ܕܛܘܪܐ ܕܐܬܘܣ ܕGreek، ܒܐܡܪܐ ܝܠܗ ܗܕܟܐ ܡܘܠܦ ܠܗܘܢ ܐܒܗ̈ܬܐ، ܐܠܗܐ ܠܐ ܒܪܐ ܠܗ ܡܘܬܐ، ܐܠܐ ܐܕܡ ܝܗܘܐ ܣܒܒ. ܘܐܠܗܐ ܕܥܪܗ ܩܡ ܥܒܕ ܠܗ ܗܫܝܪ ܩܐ ܐܕܡ ܚܘܐ، ܐܠܐ ܥܨܝܘܬܗ ܐܝܢ ܫܒܩ ܠܗ ܕܥܒܪ ܡܘܬܐ ܥܠ ܚܝܘܬܐ ܕܐܕܡ. ܗܕܝܐ ܝܕܥ ܠܢ ܐܚܘܢܘ̈ܬܝ، ܡܪܝܐ ܐܠܗܐ ܠܐ ܝܠܗ ܒܪܝܐ ܡܘܬܐ، ܘܐܝܬܠܢ ܟܡܐ ܦܨܠ̈ܐ ܕܡܘܬܐ. ܐܝܬܠܢ ܡܘܬܐ ܪܘܚܢܝܐ ܐܡܝܪܢ، ܘܒܬ ܐܬܚ ܥܒܪܚ ܓܘܗ. ܡܘܬܐ ܪܘܚܢܝܐ ܐܝܟ ܕܐܡܝܪܢ ܐܚܘܢܘ̈ܬܝ، ܝܘܡܐ ܕܡܝܬ ܠܗ ܐܕܡ. ܐܚܢܢ ܝܕܥܚ ܝܘܡܐ ܕܩܛܥ ܠܗ ܐܕܡ ܡܢ ܛܥܘܢܬܐ ܠܐ ܡܝܬ ܠܗ ܦܓܪܢܐܝܬ، ܐܠܐ ܪܘܚܢܐܝܬ ܡܝܬܐ ܝܠܗ. So ܐܬܐ ܡܕܥܝܐ ܠܗ ܐܘܢܓܠܝܘܢ ܐܝܓܗ ܕܗܡܙܡܝ ܒܣ ܕܡܘܬܐ ܘܩܪܝ ܩܐ ܕܐܢܝ ܩܕܝܫ̈ܐ ܡܝ̈ܬܐ، ܡܘܕܝ ܦܨܠܐ ܕܡܘܬܐ ܝܢܐ ܒܩܪܝܗ؟ ܣܒܒ ܚܙܝܐ ܝܘܚ ܐܝܬܠܢ ܚܡܫܐ ܬܗܪ̈ܐ ܕܡܘܬܐ ܠܐܟܐ. ܡܝ̈ܬܐ ܝܢܐ ܪܘܚܢܐܝܬ، ܝܢ ܡܝ̈ܬܐ ܝܢܐ ܦܓܪܢܐܝܬ، ܡܘܕܝ ܦܨܠܐ ܕܡܘܬܐ؟ ܘܐܚܢܢ ܠܐ ܩܪܚ ܠܗܘܢ ܡܝ̈ܬܐ، ܐܚܢܢ ܩܪܚ ܠܗܘܢ ܫܢܝ̈ܐ. ܐܘܐ ܦܓܪܐ ܝܥܢܝ ܒܫܒܩܢ ܡܐܟ ܐܢܫܐ ܫܠܚ ܠܗ ܓܠܕ ܫܘܠܐ ܘܐܙܠ ܠܫܘܝܬܐ ܥܒܪ ܡܢܝܚ. ܗܕܟ ܐܘܦ ܐܚܢܢ ܫܒܩܚ ܠܗ ܦܓܪܢ ܠܐܟܐ ܘܝܐܙܚ ܥܒܪܚ ܠܡܢܝܚܬܐ، ܪܗܛܘܬܐ. ܡܘܬܐ ܪܘܚܢܝܐ. ܡܘܬܐ ܪܘܚܢܝܐ ܝܠܗ ܦܪܫܬܐ ܕܓܢܐ ܐܢܫܝܬܐ ܡܢ ܐܠܗܐ. ܣܒܒ ܐܠܗܐ ܝܠܗ ܡܒܘܥܐ ܕܚܝ̈ܐ ܐܝܟ ܕܐܡܝܪܢ. ܐܝܟ ܕܐܕܡ ܒܬܪ ܕܚܛܐ ܠܗ ܠܐ ܡܝܬ ܠܗ ܒܦܓܪܗ، ܐܠܐ ܗܠܐ ܚܝܐ ܝܗܘܐ، ܐܝܢܐ ܓܘ ܥܝܢܐ ܕܡܪܝܐ ܐܠܗܐ ܡܝܬܐ ܝܗܘܐ ܪܘܚܢܐܝܬ. ܘܚܪܬܐ ܒܝܕܥܝܐ ܝܘܚ ܚܝܐ ܠܗ ܐܕܡ 930 ܫܢ̈ܐ. ܓܘ ܒܪܝܬܐ 5:5 ܡܚܙܘܝܐ ܝܠܗ ܕܐܕܡ ܡܝܬ ܠܗ. ܡܘܬܐ ܥܒܪܗ ܠܒܪܢܫܐ ܝܘܡܐ ܕܩܛܥ ܠܗ، ܘܪܘܚܩܢ ܠܗ ܒܪܢܫܐ ܝܘܡܐ ܕܗܘܐ ܠܗ ܥܨܝܐ. ܐܝܢܐ ܡܘܬܐ ܪܘܚܢܝܐ ܐܚܘܢܘ̈ܬܝ ܐܝܬܠܗ ܪܒܐ ܥܠܝܬ̈ܐ. ܐܝܬ ܦܨܠ̈ܐ، ܬܗܪ̈ܐ ܦܪ̈ܝܫܐ. ܐܝܟ ܕܝܠܗ ܓܘ ܐܦܣܝ̈ܐ ܒܐܡܪܐ 4، ܒܐܡܪܐ ܐܢܝ ܕܚܫܟܢ ܠܗܘܢ ܬܚܡܢܝܬ̈ܐ ܘܡܘܩܫܝ ܠܗܘܢ ܠܒܘܬ̈ܐ. ܣܒܒ ܒܐܡܪܐ ܝܢܐ ܚܫܟܢ̈ܐ ܕܬܚܡܢܝܬ̈ܐ. ܒܐܡܪܐ ܘܪܚܩܐ ܝܢܐ ܡܢ ܚܝܘܬܐ ܕܐܠܗܐ. ܠܐ ܝܠܗ ܡܢ ܣܒܒ ܕܠܐ ܝܕܥܬܐ، ܐܠܐ ܡܢ ܣܒܒ ܩܫܝܘܬܐ ܕܠܒܗ. ܐܘܐ ܝܠܗ ܚܕ ܡܢ ܡܘܬܐ ܪܘܚܢܝܐ. ܡܢܕܝ ܬܪܝ، ܒܐܡܪܐ ܐܟܠܬܐ ܕܚܡ ܕܦܓܪܐ، ܘܠܐ ܐܟܠܬܐ ܕܚܡ ܕܪܘܚܐ. ܒܐܡܪܐ ܝܠܗ ܡܪܝ ܦܘܠܘܣ ܓܘ ܪ̈ܗܘܡܝܐ، ܣܒܒ ܐܟܠܬܐ ܕܚܡ ܕܦܓܪܐ ܝܠܗ ܡܘܬܐ، ܐܝܢܐ ܐܟܠܬܐ ܕܚܡ ܕܪܘܚܐ ܝܠܗ ܚܝ̈ܐ ܘܫܠܡܐ. ܝܥܢܝ ܡܘ؟ ܬܪܝ ܦܨܠܢ̈ܐ ܕܗܡܙܘܡܐ ܝܠܗ ܠܐܟܐ، ܬܪܝ ܦܨܠܢ̈ܐ ܕܐܟܠܬܐ ܕܚܡ ܕܦܓܪܐ. ܝܠܗ ܡܘ ܐܟܠܢ، ܡܘ ܫܬܢ، ܡܘ ܠܒܫܢ، ܕܐܟܝ ܬܓܒܪܢ ܦܓܪܝ، ܕܐܟܝ ܠܐ ܡܣܩܕܢ، ܕܐܟܝ، ܐܝ ܚܕ ܐܟܠܬܐ ܕܚܡ ܝܠܗ. ܘܐܝܟܐ ܚܕܪܢ ܘܐܝܟܐ ܥܒܪܢ ܘܫܗܘܬܝܬ̈ܝ ܘܒܘܣܡܐ ܕܝܠܗ ܫܒܩܢ، ܐܝ ܚܕ ܐܟܠܬܐ ܕܚܡ ܕܦܓܪܐ ܝܠܗ. ܐܟܠܬܐ ܕܚܡ ܕܦܓܪܐ ܙܐ ܐܢܝ ܕܝܗܘܘ ܒܚܝܐ ܦܓܪܐ ܒܢܡܘܣܐ ܕܡܘܫܐ ܐܘܦ ܐܢܝ ܡܝܬܐ ܝܢܐ. ܡܢܕܝ ܬܪܝ، ܓܢܗ̈ܬܐ ܘܚܛܝܬ̈ܐ، ܐܢܝ ܝܢܐ ܡܘܬܐ. ܐܝܟ ܕܝܠܗ ܡܚܙܘܝܐ ܓܘ ܩܘܠܣܝ̈ܐ 2، ܒܐܡܪܐ ܐܚܬܘܢ ܕܝܬܘܢ ܗܘܐ ܡܝ̈ܬܐ ܒܚܛܝܬܘܟܘܢ، ܓܘ ܥܘܪܠܘܬܘܟܘܢ ܕܟܝܢܘܟܘܢ ܚܛܝܐ، ܐܠܗܐ ܩܡ ܡܚܝ ܠܘܟܘܢ ܥܡܗ ܘܦܘܚܠ ܠܗ ܐܠܗ ܟܠܗ ܚܛܝܬܘܟܘܢ. So ܐܝܐ ܝܠܗ ܚܕ ܡܢ ܣܒܒ̈ܐ ܕܡܘܬܐ ܙܐ ܪܘܚܢܝܐ. ܚܕ ܓܗܐ ܡܘܬܐ ܪܘܚܢܝܐ ܐܬܝ ܡܢ ܠܐ ܝܕܥܬܐ ܪܘܚܢܝܬܐ، ܡܢ ܐܘܪܚܐ ܕܚܝܘܬܐ ܘܕܘܒܪܐ ܕܚܫܟܐ ܘܦܘܠܚܢ̈ܐ ܒܝܫ̈ܐ، ܘܬܘܬܐ ܘܡܚܒܬܐ ܕܦܘܠܚܢ̈ܐ ܕܚܫܟܐ ܘܒܝܫܘܬܐ. ܚܕ ܓܗܐ ܡܘܬܐ ܪܘܚܢܝܐ ܐܬܝ ܡܢ ܠܐ ܝܕܥܬܐ، ܐܝ ܕܝܢܒܠ ܠܡܘܬܐ. ܒܐܡܪܐ ܦܝܫܠܗ ܓܠܝܒܐ ܛܝܦܝ ܡܢ ܠܐ ܝܕܥܬܐ، ܗܘܐ ܠܗܘܢ ܡܠܦܢ̈ܐ ܕܝܗܝ ܐܢܫ̈ܐ ܟܦܝܢ̈ܐ، ܟܠܗ ܛܝܦ̈ܐ ܒܪܝܙܐ ܡܢ ܨܗܘܐ. ܐܫܥܝܐ 5. ܐܝܬ ܚܕ ܡܘܬܐ ܪܘܚܢܝܐ ܐܚܪܢܐ ܐܝ ܗܝܡܢܘܬܐ، ܐܢܝ ܩܐ ܕܐܢܝ ܕܠܐ ܝܢܐ ܗܘܡܢ̈ܐ ܒܡܪܢ ܘܦܘܠܚܢܐ ܕܝܗ ܘܒܗܡܙܡܢ ܕܝܗ، ܐܝܢܐ ܡܝܬܐ ܪܘܚܢܝܐ. ܣܒܒ ܡܪܢ ܐܡܝܪܗ ܡܢ ܕܐܝܬ ܠܗ ܒܪܘܢܐ ܐܝܬ ܠܗ ܚܝ̈ܐ، ܡܢ ܠܝܬ ܠܗ ܒܪܘܢܐ ܠܝܬ ܠܗ ܚܝ̈ܐ. ܘܐܝܐ ܡܙܒܛܐ ܝܐ ܡܠܦܢܐ ܕܕܘܓܠܐ، ܠܐ ܡܨܬ ܩܪܬ ܐܚܪܢܐ ܩܐ ܕܐܢܝ ܩܕܝܫ̈ܐ ܕܝܢܐ ܫܘܢܝܐ ܡܝܬܐ. ܐܣܘܢܣ ܗܘܡܢܐ ܝܢܐ ܒܡܪܢ ܡܘܟܡܠܘܢܐ. ܥܠܕܝܬܐ، ܡܫܦܪܬܐ، ܐܢܝ ܟܠܝܗܝ ܢܒܠܝ ܡܘܬܐ. ܐܝܬܠܢ ܡܘܬܐ ܬܪܝܢܐ، ܗܘ ܕܝܠܗ ܡܘܬܐ ܐܒܕܝܢܝܐ، ܝܥܢܝ ܩܪܚ ܠܗ الموت الثاني. ܡܘܬܐ ܬܪܝܢܐ، ܗܘ ܕܡܕܟܘܪܐ ܝܠܗ ܓܘ ܣܦܪܐ ܕܓܠܝܢܐ 21، ܗܘ ܕܝܠܗ ܦܪܫܬܐ ܐܒܕܝܢܝܬܐ ܐܚܪܢܐ ܡܢ ܐܠܗܐ ܘܪ̈ܚܡܐ ܕܝܗ، ܘܗܝ ܕܝܠܗ ܕܝܘܢܗ ܪܦܝܬܐ ܓܘ ܝܡܐ ܕܢܘܪܐ. ܐܢܝ ܕܝܢܐ ܣܗܡܐ ܕܝܗ ܒܬ ܗܘܝ ܐܢܝ ܙܕܘܥܢ̈ܐ، ܠܐ ܡܗܘܡܢ̈ܐ، ܟܦܠ̈ܐ، ܩܛܘܠ̈ܐ ܘܙܢܝ̈ܐ ܘܚܪܫܟܪ̈ܐ ܘܣܓܕܢ̈ܐ ܕܨܢܡ̈ܐ ܘܟܠ ܕܓܠ̈ܐ. ܐܡܪܐ ܝܠܗ ܓܘ ܣܦܪܐ ܕܓܠܝܢܐ، ܕܝܘܢܗ ܝܢ ܩܣܡܬܗ ܝܢ ܕܝܘܢܗ ܝܠܗ ܓܘ ܝܡܐ ܒܩܕܐ ܝܠܗ ܒܢܘܪܐ ܘܟܒܪܝܬܐ. ܐܗܐ ܝܠܗ ܡܘܬܐ ܬܪܝܢܐ. So ܐܝܬ ܐܢܫ̈ܐ ܚܝ̈ܐ ܝܢܐ ܒܣ ܡܝܬܐ ܝܢܐ ܪܘܚܢܐܝܬ، ܘܐܝܬ ܐܢܫ̈ܐ ܒܬܪ ܕܡܝܬܝ ܝܢ ܒܬܪ ܕܫܢܝ ܡܝܬܐ ܝܢܐ ܡܘܬܐ ܐܒܕܝܢܝܐ، ܗܘ ܕܗܘܐ ܓܘ ܝܘܡܐ ܐܚܪܝܐ. ܡܘܬܐ ܕܬܠܡܬܐ ܐܝܬ ܗܘܐ ܓܘ ܒܢܝ̈ ܝܣܪܝܠ ܩܕܡܬܐ. ܗܝ ܕܦܪܫܝ ܗܘܘ ܠܗ ܒܪܢܫܐ ܡܢ ܛܝܦܐ ܘܪܓܡܝ ܗܘܘ ܠܗ. ܡܐܟ ܕܝܠܗ ܒܐܡܪܐ ܟܠ ܩܛܠܢܐ ܕܓܢܐ، ܐܝܟ ܕܝܠܗ ܒܐܬܝܐ ܓܘ ܫܪܥܐ ܕܝܗܘܕܝ̈ܐ، ܩܛܠܢܐ ܕܓܢܐ ܦܐܫ ܩܛܝܠܐ. ܒܐܡܪܐ ܝܠܗ ܐܘܦ ܙܐ ܚܕܐ ܕܘܟܬܐ ܐܚܪܬܐ ܓܘ ܡܦܩܢܐ 21 ܒܐܡܪܐ، ܡܚܝܢܐ ܐܘ ܠܝܛܢܐ ܐܘ ܕܪܩܘܒܠܝܐ ܕܒܒܗ، ܐܝܟ ܕܝܠܗ ܡܚܙܘܝܐ، ܦܐܫ ܩܛܝܠܐ. ܝܢ ܐܘܦ ܣܪܢܐ ܕܒܒܗ ܘܝܡܗ ܦܐܫ ܩܛܝܠܐ. ܓܕܦܢܐ ܥܠ ܫܡܐ ܕܡܪܝܐ، ܒܥܒܪܐ ܝܠܗ ܐܠܗ ܚܘܟܡܐ، ܐܘܦ ܐܘܢ ܟܐ ܪܓܡܝ ܗܘܘ ܠܗ ܓܘ ܥܬܝܩܬܐ، ܠܘܝܐ 24. ܓܢܒܐ ܒܬ ܦܝܫܐ ܗܘܐ ܩܛܝܥܬܐ ܐܝܕܗ. ܣܓܕܢ̈ܐ ܕܨܢܡ̈ܐ ܘܐܢܝ ܕܡܠܦܝ ܗܘܘ ܕܐܙܠܝ ܗܘܘ ܣܓܕܝ ܗܘܘ ܨܢܡ̈ܐ ܦܝܫܝ ܗܘܘ ܡܘܛܠܩܐ. ܘܗܠ ܚܬܡܬܐ ܕܝܗ. ܐܗܐ ܝܗܘܐ ܡܘܬܐ ܕܬܠܡܬܐ. ܘܚܙܐ ܠܢ ܩܕܡܝܐ ܡܘܬܐ ܪܘܚܢܝܐ، ܐܝܟ ܕܝܠܗ ܡܪܝ ܦܘܠܘܣ ܡܕܟܘܪܐ ܙܐ، ܒܐܡܪܐ ܐܝܬ ܪܒܐ ܡܢܘܟܘܢ ܐܪ̈ܡܠܝܬܐ ܕܝܢܐ ܚܝܐ ܒܘܣܡܐ. ܡܥܢܝܐ ܚܝܐ ܒܘܣܡܐ ܝܥܢܝ ܚܝܐ ܚܝܘܬܐ ܕܙܢܝܘܬܐ ܘܒܛܝܠܘܬܐ. ܘܐܢܝ ܕܚܫ ܠܗܘܢ ܒܐܡܪܐ ܝܠܗ ܚܫ ܠܗܘܢ ܒܬܪ ܣܛܢܐ. ܐܢܝ ܕܐܝܬ ܠܗܘܢ ܫܡܐ ܚܝܐ ܝܢܐ، ܐܚܟܝ ܡܝܬܐ ܝܢܐ. ܐܗܐ ܡܘܬܐ ܪܘܚܢܝܐ. ܡܘܬܐ ܐܒܕܝܢܝܐ ܝܠܗ ܐܢܝ ܕܒܬܪ ܕܫܢܝ ܡܢ ܕܐܗܐ ܥܠܡܐ ܕܝܘܢܐ ܒܬ ܗܘܐ ܓܘ ܓܗܢܐ ܕܢܘܪܐ، ܐܘ ܡܘܬܐ ܐܒܕܝܢܝܐ. ܡܘܬܐ ܕܬܠܡܬܐ ܐܘܢ ܝܠܗ ܥܠ ܐܪܥܐ، ܘܐܝܬܠܢ ܚܕ ܡܘܬܐ ܐܚܪܢܐ، ܡܘܬܐ ܕܡܪܢ، ܗܘ ܕܡܝܬ ܠܗ ܘܩܝܡ ܠܗ ܒܘܬ ܚܛܪܢ. ܘܒܡܘܬܐ ܕܡܪܢ ܓܠܒ ܠܗ ܡܪܢ ܥܠ ܚܛܝܬܐ ܘܥܠ ܡܘܬܐ ܘܥܠ ܣܛܢܐ ܘܚܝܠܘ̈ܬܗ ܘܥܠ ܫܗܘܬܝܬ̈ܐ ܘܒܛܝܠܘܬܐ ܕܐܗܐ ܥܠܡܐ. ܡܘܬܐ ܕܡܪܢ ܘܩܝܡܬܐ ܕܝܗ ܝܗܘܐ ܓܠܒܘܬܐ ܩܐܠܢ، ܡܢ ܗܕܟܐ ܐܚܢܢ ܠܐ ܩܪܚ ܠܗ ܐܚܪܢܐ ܡܘܬܐ، ܣܒܒ ܩܡ ܝܗܒܠܢ ܫܘܠܛܢܐ ܥܠ ܕܐܢܝ ܟܠܗ ܕܓܠܒܚ ܒܝܗ، ܘespecially ܩܐ ܕܐܢܝ ܕܗܘܡܢ ܠܗܘܢ ܒܝܗ ܘܐܢܝ ܕܥܒܕܝ ܪܙܝܘܬܗ. ܐܝܢܐ ܕܐܢܝ ܗܘܡܢܐ ܝܢܐ ܒܝܗ ܐܚܟܝ ܒܣܦܘ̈ܬܐ، ܐܝܢܐ ܠܒܘ̈ܬܐ ܪܚܩܐ ܝܢܐ ܡܢܗ، ܐܢܝ ܦܬܐ ܠܐ ܚܙܝ ܠܗ. ܐܢܝ ܕܝܢܐ ܡܬܠܘܩܐ ܠܛܝܦܐ ܕܡܪܢ ܒܟܠܦܐ ܝܢܐ ܥܕܬܐ ܕܡܫܝܚܐ ܘܡܩܝܘܡܐ ܝܢܐ ܩܐܠܗ ܫܘܬܦܘܝܬ̈ܐ، ܐܢܝ ܦܬܐ ܕܡܪܢ ܠܐ ܚܙܝ ܠܗ. ܐܝܟ ܕܝܠܗ ܒܐܡܪܐ ܫܠܝܚܐ ܝܗܘܕܐ ܓܘ ܐܓܪܬܐ ܕܝܗ، ܒܐܡܪܐ ܐܢܝ ܕܝܘܢܐ ܗܕܪܬܐ ܝܠܗ ܡܢ ܩܕܡܝܬܐ. ܐܢܝ ܕܥܠܕܘܝܐ ܝܢܐ ܠܦܐܪܐ ܕܡܪܢ ܘܒܢܘܢ̈ܐ ܕܝܗ ܕܩܡ ܙܒܢ ܠܗܘܢ ܒܕܡܗ ܡܠܦܢܘܬܐ ܕܕܘܓܠܐ. ܘܐܝܬܠܢ ܡܘܬܐ ܘܫܘܢܝܐ ܐܚܪܝܐ ܕܩܕܝܫ̈ܐ ܒܬܪ ܐܬܝܬܐ ܕܡܪܢ. ܐܚܪܢܐ ܠܐ ܡܨܚ ܩܪܚ ܠܗ ܡܘܬܐ، ܩܪܚ ܠܗ ܫܘܢܝܐ ܕܩܕܝܫ̈ܐ، ܝܢ ܙܕܝܩ̈ܐ. ܝܩܝܪܘ ܒܥܝܢܐ ܕܡܪܝܐ ܡܘܬܐ ܕܙܕܝܩܐ، ܒܐܡܪܐ. ܡܝܘܩܪܐ ܝܠܗ ܒܥܝܢܐ ܕܡܪܝܐ ܡܘܬܐ ܕܙܕܝܩܐ. ܘܟܬܒܐ ܩܕܝܫܐ ܓܘ ܚܕܬܐ ܡܠܘܦܢ ܝܠܗ ܐܝܬ تفاوت ܒܝܢ ܡܘܬܐ ܓܘ ܥܬܝܩܬܐ ܘܡܘܬܐ ܓܘ ܚܕܬܐ. ܓܘ ܥܬܝܩܬܐ ܝܗܘܐ ܡܘܬܐ، ܓܘ ܚܕܬܐ ܝܠܗ ܫܘܢܝܐ ܐܚܪܢܐ. ܒܬܪ ܡܪܢ ܐܬܐ ܠܗ ܗܘܐ ܠܗ ܬܪܥܐ ܕܥܒܪܚ ܒܝܗ ܠܡܠܟܘܬܐ. ܠܝܬ ܚܕ ܡܢܕܝ ܫܡܗ ܡܘܬܐ ܠܕܐܢܝ ܕܩܘܒܠ ܠܗܘܢ ܡܪܢ ܘܦܠܚ ܠܗܘܢ ܐܝܟ ܪܙܝܘܬܗ ܘܩܘܒܠ ܠܗܘܢ ܟܠܗ ܡܘܗܒ̈ܬܐ. ܐܠܐ ܩܪܚ ܠܗ ܕܡܟܬܐ. ܐܝܟ ܕܡܪܢ ܡܕܟܘܪܐ ܝܠܗ ܕܡܟܬܐ. ܩܐ ܒܪܬܐ ܕܝܐܝܪܘܣ ܩܡ ܩܪܝ ܠܗ ܕܡܟܬܐ. ܩܐ ܠܥܙܪ ܐܡܝܪܗ ܩܐ ܬܠܡܝ̈ܕܐ ܕܡܝܟܐ ܝܠܗ. ܩܐ ܡܪܬܐ ܐܡܝܪܗ ܡܚܙܘܢ ܠܗ ܩܒܪܐ ܕܝܗ. ܐܡܝܪܗ ܡܪܢ ܐܢܐ ܐܪܒܥܐ ܝܘܡܢ̈ܐ ܡܝܬܐ ܝܠܗ. ܐܡܝܪܗ ܩܡܘ ܠܐ ܝܕܥܬ ܐܢܐ ܝܘܢ ܢܘܚܡܐ ܘܚܝ̈ܐ ܘܫܪܪܐ؟ ܐܡܝܪܗ ܗܡܢ ܕܚܙܬ ܚܩܪܐ ܕܐܠܗܐ. ܡܘ ܝܠܗ ܚܩܪܐ ܕܐܠܗܐ؟ ܐܗܐ ܐܢܫܐ ܠܐ ܝܠܗ ܡܝܬܐ، ܟܡܐ ܕܐܢܐ ܕܝܠܗ، ܟܡܐ ܕܐܢܐ ܝܘܢ ܥܡܘܟܘܢ، ܟܡܐ ܕܐܢܐ ܝܘܢ ܒܝܘܟܘܢ ܘܐܚܬܘܢ ܒܝܝ ܝܬܘܢ، ܠܐ ܝܢܐ ܡܝܬܐ. ܐܢܐ ܚܝܐ ܝܢܐ. ܘܡܘܙܒܛ ܠܢ ܓܘ ܕܗܝ ܫܫܠܬܐ ܩܕܡܝܬܐ ܕܐܟܝ ܝܢܐ ܚܝ̈ܐ. ܒܪܬܐ ܕܝܐܝܪܘܣ ܐܡܝܪܗ ܕܡܝܟܬܐ ܝܠܗ، ܓܚܟ ܠܗܘܢ ܒܝܗ، ܐܝܟ ܕܐܘܢܓܠܝ̈ܐ ܕܝܘܡ ܝܘܡ ܐܡܪܚ ܐܘܐ ܐܢܫܐ ܕܡܝܟܐ ܝܠܗ، ܫܘܢܝܐ ܝܠܗ، ܠܐ ܝܠܗ ܡܝܬܐ. ܓܚܟܝ ܒܝܢ، ܝܐܡܪܝ ܕܐܟܝ ܝܬܘܢ ܨܠܘܝܐ ܐܚܢܢ ܩܕܝܫܐ؟ ܐܚܢܢ ܩܐ ܩܕܝܫܐ ܠܐ ܨܠܚ. ܐܚܢܢ ܨܠܚ ܩܐ ܡܪܝܐ ܐܠܗܐ ܘܛܠܒܚ. ܝܐܡܪܚ ܝܐ ܡܪܢ ܒܨܠܘܬܐ ܕܐܢܝ ܩܕܝܫ̈ܐ ܕܝܘܟ ܡܚܫܚܬ ܠܢ. ܘܡܚܫܚܬ ܡܢ ܡܪܢ ܝܘܚ ܒܛܠܒܐ، ܐܢܝ ܝܢܐ ܒܢܘܢ̈ܐ، ܘܡܘܚܙܐ ܠܢ ܓܘ ܕܗܝ ܫܫܠܬܐ ܩܕܡܝܬܐ ܒܘܬ ܣܢܐܓܪܘܬܐ ܕܩܕܝܫ̈ܐ، ܐܢܝ ܝܢܐ ܥܕܬܐ ܘܦܓܪܐ ܕܡܪܢ، so ܠܐ ܡܣܩܪܬ ܠܗܘܢ ܐܢܬ ܡܝ̈ܬܐ. ܣܒܒ ܦܓܪܐ ܕܡܪܢ ܚܝܐ ܝܠܗ. ܡܪܢ ܐܡܝܪܗ ܐܢܐ ܚܝܐ ܝܘܢ ܐܘܦ ܐܚܬܘܢ ܒܬ ܚܝܝܬܘܢ. ܡܪܝ ܣܛܦܢܘܣ ܐܝܓܗ ܕܦܝܫܠܗ ܪܓܝܡܐ، ܐܡܪܐ ܡܘܟܡܠ ܠܗ ܟܠܗ ܗܡܙܡܢ̈ܐ ܘܕܡܟ ܠܗ، ܠܐ ܐܡܝܪܗ ܡܝܬ ܠܗ. ܩܦܠܐܘܢ 13. ܒܪܬܐ ܕܝܐܝܪܘܣ ܐܡܝܪܗ ܩܡܘ ܝܬܘܢ ܒܟܝܐ؟ ܕܡܝܟܬܐ ܝܠܗ، ܓܚܟ ܠܗܘܢ ܒܝܗ. ܩܐ ܠܥܙܪ ܐܡܝܪܗ ܡܪܢ ܩܐ ܬܠܡܝ̈ܕܐ ܕܡܝܟܐ ܝܠܗ، ܠܐ ܦܘܪܡܝ ܠܗܘܢ. ܗܠ ܐܝܓܗ ܕܕܪܗ ܐܡܝܪܗ ܩܐ ܠܗܘܢ ܡܝܬܐ ܝܠܗ، ܩܕ ܦܪܡܝ ܗܘܘ، ܣܒܒ ܠܐ ܝܗܘܘ ܦܪܡܘܝܐ. ܐܘܦ ܐܚܬܘܢ، ܣܒܒ ܠܐ ܝܬܘܢ ܗܡܘܢܐ ܒܗܕܟܐ ܡܢܕܝ، ܘܠܐ ܝܬܘܢ ܦܪܡܘܝܐ، so ܗܡܢܘܢ ܩܕ ܚܙܝܬܘܢ ܚܩܪܐ ܕܐܠܗܐ ܐܝܟ ܕܐܡܝܪܗ ܩܐ ܡܪܬܐ ܘܡܪܝܡ. ܚܩܪܐ ܕܐܠܗܐ ܝܠܗ ܩܝܡܬܐ ܘܚܝ̈ܐ ܘܢܘܚܡܐ ܥܡ ܡܪܢ ܝܠܗ. ܡܘܙܒܛܐ ܠܗ ܗܘ ܓܠܠܐ ܕܝܗܘܐ ܠܕܦܢܐ ܕܡܪܢ، ܬܘܒ ܠܗ ܘܡܘܕܝ ܠܗ ܒܚܠܛܘܢܝܐ ܕܝܗ، ܘܡܘܚܙܐ ܠܗ ܫܪܪܐ ܘܗܩܘܬܐ ܘܡܘܢܟܣ ܠܗ ܠܚܘܪܐ، ܘܗܡܙܡ ܠܗ ܫܪܪܐ، ܡܪܢ ܩܡ ܒܥܐ ܠܗ. ܘܐܡܝܪܗ ܩܐ ܡܪܢ ܬܟܪܬ ܠܝ ܝܐ ܡܪܢ ܐܝܓܗ ܕܐܬܬ ܡܠܟܘܬܘܟ، ܐܝܓܗ ܕܐܬܬ ܡܠܟܘܬܘܟ. ܐܡܝܪܗ no. ܐܡܝܪܗ ܐܕܝܘܡ ܥܡܝ ܒܬ ܗܘܬ ܓܘ ܦܪܕܝܣܐ. ܝܥܢܝ ܡܘܬܐ ܠܐ ܛܝܡܬ ܠܗ ܐܬܢ. ܡܘܬܐ ܐܒܕܝܢܝܐ ܕܝܘܚ ܗܡܙܘܡܐ ܒܣ ܐܚܢܢ ܠܐ ܛܝܡܚ ܠܗ. ܠܝܬ ܠܢ ܡܘܬܐ ܐܚܪܢܐ. So ܕܐܟܝ ܒܩܪܝܐ ܩܐ ܕܐܢܝ ܐܢܫ̈ܐ ܡܝ̈ܬܐ؟ ܝܐ ܒܨܘܪ̈ܐ ܕܗܝܡܢܘܬܐ. ܓܘ ܐܘܢܓܠܝܘܢ ܘܐܓܪ̈ܝܬܐ ܕܫܠܝܚ̈ܐ ܓܘ ܦܝܠܝܦܣܝ̈ܐ 1:23 ܡܚܙܘܝܐ ܝܠܗ، ܝܠܗ ܐܘܪܚܐ ܕܚܫܬܐ، ܡܙܠܬܐ، ܝܠܗ انطلاق، ܝܠܗ ܚܕ رحلة، ܝܠܗ ܚܕ journey. ܙܐ ܡܘܬܐ ܟܣܠܢ. ܒܐܡܪܐ ܝܠܗ ܡܪܝ ܦܘܠܘܣ ܫܗܘܬܐ ܝܘܢ ܕܐܙܠܢ ܘܗܘܢ ܥܡ ܡܫܝܚܐ، ܐܝܢ ܒܘܫ ܨܦܝܝ ܝܠܗ ܩܐܠܝ. ܐܝܢܐ ܦܝܫܢ ܥܡܘܟܘܢ ܦܓܪܐ، ܐܘܦ ܐܝܢ ܩܐ ܚܩܪܐ ܕܐܠܗܐ ܝܠܗ. So ܐܢ ܡܐܬ ܩܐ ܡܪܢ ܝܠܗ ܘܐܢ ܚܝܐ ܩܐ ܡܪܢ ܝܠܗ. So ܐܢ ܡܐܬ ܝܢ ܚܝܐ ܗܪ ܩܐ ܡܪܢ ܝܠܗ. ܡܐܬ ܒܙܡܘ، ܝܥܢܝ ܦܓܪܐ ܡܢܝܚ. ܠܐ ܝܠܗ ܐܝܟ ܕܝܢܐ ܡܚܙܘܝܐ ܐܘܢܓܠܝܘܢ. ܡܪܐ ܕܘܠܗ ܡܪܝ ܦܘܠܘܣ ܡܪܐ ܡܘܬܐ. ܗܡܙܘܡܐ ܝܠܗ ܡܢܗ ܐܝܟ ܐܢܫ̈ܐ، ܐܝܟ ܒܪܢܫܐ. ܣܒܒ ܝܕܥ ܗܠܐ ܙܒܘܢ̈ܐ ܝܢܐ ܕܩܒܠܝ ܐܟܠܬܐ ܐܝܟ ܐܢܫ̈ܐ ܓܘܪ̈ܐ. ܐܝܟ ܕܝܠܗ ܡܚܙܘܝܐ ܒܐܡܪܐ ܝܠܗ، ܡܐܟܘܠܘܟܘܢ ܚܠܒܐ ܐܝܟ ܝܠ̈ܐ ܙܥܘܪ̈ܐ. ܣܒܒ ܗܠܐ ܙܚܡܬ ܝܠܗ ܠܘܟܘܢ ܕܐܟܠܝܬܘܢ ܐܟܠܬܐ ܝܩܘܪܬܐ، ܣܒܒ ܗܠܐ ܠܐ ܝܬܘܢ ܡܛܝܐ ܠܕܗܝ ܥܘܡܩܐ ܪܘܚܢܝܐ ܕܦܪܡܝܬܘܢ. So ܡܢ ܗܕܟܐ ܒܩܪܝܐ ܝܠܗ ܡܘܬܐ، ܩܕ ܐܢܝ ܦܪܡܝ ܡܘ ܝܢܐ. ܘܚܕ ܕܘܟܬܐ ܐܚܪܬܐ ܒܐܡܪܐ ܝܠܗ، ܓܗ ܕܝܠܗ ܗܡܙܘܡܐ ܒܣ ܓܠܝܢܐ ܕܡܪܢ ܕܓܠܝܢܐ ܝܠܗ ܒܐܡܪܐ، ܘܓܠܝ ܠܗ ܡܪܢ 500 ܡܢ ܫܠܝܚ̈ܐ ܕܝܗ، 500 ܡܢ ܡܗܘܡܢ̈ܐ ܕܝܗ، ܕܐܢܝ ܪܒܐ ܡܢܝܗܝ ܗܕܝܐ ܕܡܝܟܐ ܝܢܐ، ܝܥܢܝ ܫܘܢܝܐ ܝܢܐ، ܝܥܢܝ ܥܢܝܕܐ ܝܢܐ. ܚܒܪܐ ܕܥܢܕ ܓܘ ܥܕܬܐ ܝܠܗ ܝܥܢܝ ܡܫܘܢܝܐ، ܝܥܢܝ ܠܐ ܝܠܗ ܥܡܢ، ܝܥܢܝ غائب، ܝܥܢܝ ܠܐ ܝܠܗ ܠܐܟܐ ܐܚܪܢܐ. ܐܝܐ ܝܠܗ ܡܥܢܝܐ، ܠܐ ܝܠܗ ܡܥܢܝܐ ܡܝܬܐ. ܐܘܦ ܙܐ ܓܘ ܠܘܩܐ 9 ܡܘܦܠܚ ܠܗ ܡܪܢ ܦܠܛܬܐ ܡܢ ܥܠܡܐ ܒܛܘܦܣܐ ܕܡܘܬܐ. ܐܝܓܗ ܕܐܡܝܪܗ ܓܘ ܓܠܝܢܐ ܕܥܠ ܛܘܪܐ ܕܓܠܝ ܠܗ، ܥܠ ܛܘܪܐ ܕܟܠܝ ܠܗ ܡܘܫܐ ܘܐܠܝܐ، ܒܐܡܪܐ ܗܘܡܙܡ ܠܗܘܢ ܥܠ ܦܠܛܬܐ ܐܝ ܕܥܬܝܕܐ ܝܗܘܐ ܕܡܟܡܠ ܗܘܐ ܠܗ ܓܘ ܐܘܪܫܠܡ. ܠܘܩܐ 9:13. ܘܐܚܢܢ ܓܘ ܗܝܡܢܘܬܐ ܡܫܝܚܝܬܐ ܠܐ ܚܙܚ ܒܡܘܬܐ، ܫܒܘܩ ܝܠܗ ܚܕ ܬܪܥܐ، ܘܐܗܐ ܡܘܬܐ ܡܪܢ ܩܡ ܓܠܒ ܠܗ ܒܡܘܬܐ ܕܝܗ. So ܐܢ ܚܝ̈ܐ ܓܠܒ ܠܗܘܢ ܠܡܘܬܐ ܘܩܡ ܫܡܛ ܠܗ ܬܪܥܐ ܕܡܘܬܐ، ܐܗܐ ܬܪܥܐ ܦܝܫ ܠܗ ܦܬܝܚܐ ܘܒܗܪܐ ܥܒܪܗ ܕܥܒܪܝ. ܡܢ ܗܕܟܐ ܡܠܟܐ ܕܘܝܕ ܐܝܓܗ ܕܚܙܐ ܠܗ ܐܗܐ ܦܘܪܩܢܐ ܘܚܙܐ ܠܗ ܬܪܥܐ، ܚܙܐ ܠܗ ܬܪܥܐ ܕܚܝ̈ܐ ܕܥܒܪܚ ܒܝܗ، ܘܫܡܛ ܠܗܘܢ ܬܪ̈ܥܢܐ ܕܡܘܬܐ، ܘܦܝܫ ܠܗ ܡܘܬܒܐ ܚܕ ܬܪܥܐ، ܗܘ ܕܒܝܗ ܕܥܒܪܚ ܚܝ̈ܐ. ܐܡܝܪܗ ܡܠܟܐ ܕܘܝܕ ܓܘ ܡܙܡܘܪܐ 18، ܐܗܐ ܝܠܗ ܬܪܥܐ ܕܡܪܝܐ ܕܙܕܝܩ̈ܐ ܕܥܒܪܝ ܒܝܗ. ܒܬܪܥܐ ܕܡܪܝܐ. ܘܐܚܢܢ ܘܠܝܬܢ ܝܠܗ ܐܘܦ ܐܚܢܢ ܓܘܓܚ ܠܦܨܘܠܝܬܐ ܕܡܪܢ. ܕܡܟ ܠܗ ܡܪܢ ܘܡܝܬ ܠܗ ܩܐ ܬܠܬܐ ܝܘܡܢ̈ܐ ܘܩܝܡ ܠܗ. ܘܐܝܐ ܒܩܪܬ ܠܗ ܡܘܬܐ، ܐܢܐ ܠܐ ܩܪܢ ܡܘܬܐ. ܡܘܬܐ ܝܠܗ ܗܘ ܕܚܝܘܢ ܡܐܬ ܐܚܪܢܐ ܬܠܩ، ܐܗܐ ܩܪܬ ܠܗ ܡܘܬܐ. ܐܝܢܐ ܚܕ ܐܢܫܐ ܕܡܝܟܐ ܝܠܗ ܩܐ 18 ܣܥܬ̈ܐ ܝܢ ܩܐ ܬܠܬܐ ܝܘܡܢ̈ܐ ܘܩܝܡܐ ܝܠܗ، ܐܗܐ ܠܐ ܩܪܢ ܡܘܬܐ. ܐܗܐ ܩܪܚ ܠܗ ܕܡܟܬܐ، ܘܡܪܢ ܡܝܬ ܠܗ ܘܩܝܡ ܠܗ. ܐܚܟܝ ܡܘܬܐ ܕܝܗ ܝܗܘܐ ܙܒܢܢܝܐ، ܩܐ ܚܕ ܥܕܢܐ ܝܗܘܐ. ܘܡܘܬܐ ܙܒܢܢܝܐ ܠܐ ܩܪܚ ܠܗ ܡܘܬܐ، ܩܪܚ ܠܗ ܕܡܟܬܐ ܐܚܢܢ. ܡܢ ܗܕܟܐ ܠܐ ܝܠܗ ܡܘܬܐ ܐܚܪܢܐ. ܡܢ ܗܕܟܐ ܝܠܗ ܫܘܢܝܐ، ܝܠܗ ܕܡܟܬܐ، ܐܚܘܢܘ̈ܬܝ. ܐܗܐ ܝܗܘܐ، ܐܚܘܢܘ̈ܬܝ، ܡܙܒܛܬܐ ܥܠ ܡܘܬܐ ܘܥܠ ܡܝ̈ܬܐ ܘܥܠ ܩܕܝܫ̈ܐ ܐܢܝ ܕܐܘܢܓܠܝ̈ܐ ܒܩܪܝܐ ܝܢܐ ܡܝ̈ܬܐ. ܐܗܐ ܝܗܘܐ ܓܘܘܒ ܩܕܡܝܐ، ܡܘܙܒܛ ܠܢ ܐܢ ܐܢܫ̈ܐ ܠܐ ܝܗܘܘ ܡܝ̈ܬܐ. ܘܡܘܙܒܛ ܠܢ ܘܡܘܚܙܐ ܠܢ ܩܐܠܗ ܘܩܐ ܟܠܘܟܘܢ ܐܚܬܘܢ ܕܝܬܘܢ ܒܫܡܥܐ، ܕܐܚܢܢ ܠܝܬ ܠܢ ܡܘܬܐ ܐܚܪܢܐ ܓܘ ܟܪܣܛܝܢܘܬܐ، ܝܠܗ ܫܘܢܝܐ. ܐܗܐ ܕܡܟܬܐ ܙܒܢܢܝܬܐ ܕܝܘܚ ܒܕܡܟܘܗ، ܒܬ ܩܝܡܚ ܡܢܗ، ܝܠܗ ܚܕ ܫܢܬܐ ܩܪܐ ܠܗ ܐܒܗ̈ܬܐ، ܫܢܬܐ ܝܠܗ. ܐܝܢܐ ܡܘܬܐ ܐܒܕܝܢܝܐ ܫܪܝܪܐ، ܗܘ ܕܝܠܗ ܒܬܪ ܕܩܝܡܬ، ܗܘ ܩܪܬ ܠܗ ܡܘܬܐ، ܗܘ ܕܗܕܝܐ ܝܠܗ ܫܘܢܝܐ. ܡܘܬܐ ܗܘܐ ܠܗ ܩܐ ܕܐܢܝ ܕܠܐ ܗܘܡܢ ܠܗܘܢ، ܘܚܝ̈ܐ ܩܐ ܕܐܢܝ ܕܗܘܡܢ ܠܗܘܢ. ܗܕܟܐ ܝܠܗ ܡܚܙܘܝܐ ܟܬܒܐ ܕܚܘܕܪܐ. ܐܢ ܕܗܘܡܢ ܠܗ ܒܩܝܡܬܐ ܕܡܪܢ، ܘܥܡܕ ܠܘܟ ܒܡܝ̈ܐ ܘܪܘܚܐ، ܘܐܟܠ ܠܘܟ ܡܢ ܦܓܪܗ ܘܕܡܗ، ܘܦܠܚ ܠܘܟ ܐܝܟ ܪܙܝܘܬܗ، ܘܒܫܘܢܝܘܟ ܡܘܝ ܠܘܟ ܚܩܪܐ ܠܫܡܗ، ܒܬ ܚܝܬ ܥܡܗ. ܘܐܠܐ ܠܐ ܕܗܘܡܢ ܠܗ، ܦܝܫܐ ܝܘܬ ܕܝܘܢ ܘܕܝܢܐ ܠܡܘܬܐ. ܡܢ ܗܕܟܐ ܐܚܘܢܘ̈ܬܝ، ܐܢܝ ܐܢܫ̈ܐ ܘܩܕܝܫ̈ܐ ܕܡܪܢ ܠܐ ܝܢܐ ܡܝ̈ܬܐ، ܘܡܘܙܒܛ ܠܢ ܝܢܐ ܚܝ̈ܐ. ܫܫܠܬܐ ܕܬܠܬܐ ܒܗܡܙܡܚ ܒܣ ܕܕܐܟܝ ܟܐ ܨܠܝ ܐܢܝ ܩܕܝܫ̈ܐ، ܘܩܡܘ ܟܐ ܬܚܪܚ ܠܗܘܢ ܓܘ ܨܠܘ̈ܬܢ، ܘܝܠܗ ܢܝܫܐ ܕܚܪܬܐ ܓܘ ܨܠܘ̈ܬܢ. ܗܕܝܐ ܝܕܥ ܠܢ ܐܢܝ ܩܕܝܫ̈ܐ ܠܐ ܝܢܐ ܡܝ̈ܬܐ، ܐܠܐ ܚܝ̈ܐ ܝܢܐ. ܘܐܢ ܝܢܐ ܚܝ̈ܐ ܣܒܒ ܐܠܗܐ ܚܝܐ ܝܠܗ. ܘܐܢܝ ܩܕܝܫ̈ܐ ܝܢܐ ܦܓܪܐ ܕܡܪܢ، ܓܘܫܡܐ ܕܡܪܢ، ܥܕܬܐ ܝܠܗ ܐܝܐ. ܚܝܬܐ ܝܠܗ ܘܦܝܫܐ ܚܝܬܐ ܣܒܒ ܡܪܗ ܚܝܐ ܝܠܗ، ܣܒܒ ܡܪܢ ܝܠܗ ܪܫܐ ܕܥܕܬܐ. ܟܡܐ ܕܝܠܗ ܪܫܐ ܚܝܐ، ܦܓܪܢ ܟܠܗ ܚܝܐ، ܗܪ ܟܡܝ ܠܗ ܡܘܚܢ ܘܦܓܪܢ ܟܐ ܟܡܐ. ܘܡܪܢ ܝܠܗ ܪܫܢ، ܘܗܘ ܚܝܐ ܝܠܗ ܐܘܦ ܐܚܢܢ ܚܝ̈ܐ ܝܘܚ ܒܝܗ. ܒܪܝܟܐ ܝܠܗ ܘܣܓܝܕܐ ܝܠܗ، ܫܟܝܪܐ ܝܠܗ ܫܡܘܟ ܝܐ ܡܪܢ، ܥܠ ܛܝܒܘܬܘܟ ܘܪ̈ܚܡܘܟ، ܥܠ ܟܠ ܡܢܕܝ ܕܩܡ ܝܗܒܬ ܠܢ. ܗܝܒܝ ܝܘܢ ܐܚܘܢܘ̈ܬܝ، ܐܝܐ ܡܠܦܢܘܬܐ ܗܘܝܐ ܩܐܠܘܟܘܢ ܡܐܟܘܠܬܐ ܪܘܚܢܝܬܐ، ܕܒܝܗ ܦܪܡܝܬܘܢ ܗܡܙܡܢ ܕܐܠܗܐ ܘܚܝܘܬܐ ܕܦܘܪܩܢܐ ܦܝܫܬܐ ܝܠܗ ܝܗܒܠܬܐ ܩܐܠܢ. ܘܠܐ ܩܒܠܝܬܘܢ ܗܝܟ ܡܢܕܝ ܡܠܦܢܘܬܐ ܕܕܓܠܐ ܘܢܒܝ̈ܐ ܕܓܠܐ ܕܡܪ ܠܘܬܪ ܘܚܒܪ̈ܘܬܗ، ܐܢܝ ܕܝܢܐ ܡܦܫܘܠܐ ܠܗܩܘܬܐ. ܡܪܢ ܒܪܟ ܠܘܟܘܢ، ܗܘܐ ܥܡܘܟܘܢ ܗܕܝܐ ܘܒܟܠ ܙܒܢܐ. ܨܠܘܢ ܒܘܬ ܚܛܪܝ ܐܢܐ ܐܚܘܢܘܟܘܢ ܕܝܪܝܐ ܐܘܓܝܢ ܡܕܢܚܝܐ ܡܢ ܡܕܝܢܬܐ ܕܐܪܝܙܘܢܐ. ܘܕܒܥܐ ܩܪܐ ܝܢ ܫܡܥ ܐܚܪܢܐ مقالات ܝܢ article ܡܨܚ ܠܗܘܢ، ܐܙܠ ܟܬܒ الراهب أوغين المشرقي ܠܦܬܘܬ Facebook ܒܥܪܒܝ. ܘܬܡܐ ܩܪܝܬܘܢ ܘܒܫܡܥܝܬܘܢ ܡܠܦܢܘܬܐ ܐܚܪܢܐ ܪܘܚܢܝܬܐ، ܝܢ ܐܙܠ channel ܕܝܢ The Light from the East، ܘܒܬܡܐ ܒܫܡܥܝܬܘܢ ܟܠ ܡܠܦܢܘܬܐ ܕܝܠܗ ܐܝܟ ܐܒܗ̈ܬܐ ܘܟܬܒܐ ܩܕܝܫܐ ܘܣܦܝܢܘܬܐ ܕܪܘܚܐ ܕܩܘܕܫܐ ܓܘ ܥܕܬܐ ܕܡܫܝܚܐ. ܡܪܢ ܒܪܟ ܠܘܟܘܢ، ܗܘܐ ܥܡܘܟܘܢ، ܐܡܝܢ.